ܗܠܠܘܝܐ. ܫܠܡܐ ܥܡܟܘܢ. ܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܪܝ ܡܬܝ. ܐܡܝܪܗ ܝܫܘܥ ܠܬܠܡܝ̈ܕܗ: ܝܐ ܪܒ، ܡܢܝ ܝܠܗ ܪܓܐ ܡܗܝܡܢܐ ܘܚܟܝܡܐ ܥܩܠܕܪ ܕܡܩܝܡ ܠܗ ܡܪܗ ܥܠ ܒܢܝ̈ ܒܝܬܗ ܘܝܗܒܠ ܠܗ ܡܐܟܘܠܬܐ ܒܙܒܢܐ؟ ܛܘܒܐ ܠܕܗܘ ܪܓܐ ܕܐܬܐ ܡܪܗ ܡܫܟܚ ܠܗ ܒܥܒܕܐ ܗܕܟܐ. ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܒܬ ܡܩܝܡ ܠܗ ܥܠ ܟܠ ܕܐܝܬ ܠܗ. ܐܝܢܐ ܐܢ ܐܡܪ ܗܘ ܪܓܐ ܒܝܫܐ ܒܠܒܗ: ܡܪܝ ܒܬ ܥܪܩܠ، ܫܪܢ ܠܡܚܝܐ ܘܚܒܪ̈ܘܬܗ، ܘܗܘܐ ܒܐܟܠܐ ܘܒܫܬܝܐ ܥܡ ܪ̈ܘܝܐ. ܒܬ ܐܬܐ ܡܪܐ ܕܗܘ ܪܓܐ ܒܝܘܡܐ ܕܠܐ ܣܦܪ ܘܒܣܥܬ ܕܠܐ ܝܕܥ، ܒܬ ܦܠܥ ܠܗ ܘܒܬ ܡܬܒ ܣܗܡܗ ܥܡ ܢܙܒܝ ܒܐܦ̈ܐ. ܬܡܐ ܒܬ ܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܫܘܒܚܐ ܠܡܫܝܚܐ ܡܪܢ. ܬܩܕܡܬܘܢ ܒܣܡܐ ܠܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܪܡܫܐ ܕܡܪܝܐ ܗܘܐ ܒܪܝܟܐ ܠܟܠܘܟܘܢ. ܛܗܪܐ ܕܡܪܝܐ ܗܘܝܐ ܒܪܝܟܬܐ ܠܟܠܘܟܘܢ. ܒܫܝܢܐ ܐܬܐ ܠܘܟܘܢ ܠܕܐܗܐ ܒܝܬܐ ܕܡܪܝܐ ܐܠܗܐ ܒܒܢ. ܐܝܓܗ ܕܡܘܬܒ ܠܢ ܒܠܢ ܒܥܝܚ ܐܬܚ ܠܐܟܐ ܓܘ ܕܐܗܐ ܒܝܬܐ، ܒܒܐ ܦܠܝܛܐ ܝܠܗ، ܪܚܝܛܐ ܝܠܗ، ܩܘܒܠܢ ܝܠܗ ܐܚܢܢ ܙܒܘܢ̈ܐ ܚܛܝ̈ܐ. ܕܐܡܝܪܢ ܒܕܐܢܝ ܨܠܘ̈ܬܢ، ܒܕܐܢܝ ܬܫܒܘܚܝ̈ܬܐ ܕܝܘܚ ܡܣܘܩܐ، ܐܝܟ ܕܐܗܐ ܒܣܡܐ ܕܝܠܗ ܒܣܩܐ، ܐܗܐ ܝܠܗ ܛܘܦܣܐ ܕܒܣܡܐ. ܗܕܟܐ ܨܠܘ̈ܬܢ ܐܣܩܝ ܩܡ ܐܠܗܐ ܘܫܩܠ ܪܝܚܐ ܕܥܛܪܐ ܒܣܝܡܐ ܕܒܪܘܢܗ، ܕܦܚܠ ܓܢܗ̈ܢ ܚܛܝ̈ܬܢ، ܕܐܡܝܪܢ ܠܐ ܝܘܚ ܚܫܝܚ̈ܐ ܕܐܝܟ ܒܢܘܢܘܟ ܩܒܠܬ ܠܢ، ܐܠܐ ܩܒܠ ܠܢ ܐܝܟ ܪ̈ܓܘܬܐ ܕܓܘ ܕܐܗܐ ܒܝܬܘܟ. ܘܒܒܐ ܚܦܝܩܢ ܝܠܗ، ܥܣܩܬܐ ܡܚܝܘ ܠܗ ܒܨܘܦܢ ܗܠ ܗܕܝܐ، ܝܥܢܝ ܩܡ ܝܗܒܠ ܠܢ ܫܘܠܛܢܐ ܕܦܝܫܚ ܩܪܝܐ ܒܢܘܢ̈ܐ. So ܓܘܒܐ ܕܫܦܩܬ ܕܘܠܗ ܡܘܠܒܫܘ ܐܠܢ، ܣܒܒ ܠܐ ܗܘܝܐ ܗܘܐ ܫܦܩܬ ܠܐ ܗܘܚ ܠܐܟܐ. ܘܨܘܠܐ ܕܘܠܗ ܝܗܒܢ ܕܐܟܝ ܫܪܚ ܒܚܕܪܐ، ܗܕܝܐ ܬܘܪܐ ܦܛܡܐ ܦܝܫܐ ܝܠܗ ܦܪܝܡܐ، ܘܗܙܪ ܝܠܗ ܩܕ ܒܢܝ̈ ܡܫܬܘܬܐ ܥܒܕܝ ܒܘܣܡܐ ܓܘ ܕܐܗܐ ܡܫܬܘܬܐ ܪܘܚܢܝܬܐ ܕܟܐ ܐܡܪܚ ܠܗ ܬܫܒܘܚܬܐ ܠܫܡܐ ܕܡܪܝܐ ܡܫܝܚܐ. ܐܕܝܘܡ ܡܪܝܐ ܡܠܘܦܐ ܝܠܗ ܩܬܢ ܚܕ ܕܪܣ ܪܒܐ ܫܦܝܪܬܐ، ܕܚܕܟܡܐ ܗܠܒܬ ܒܠܚܡܐ ܝܠܗ ܐܗܐ ܒܘܫ ܙܘܕܐ ܒܘܬ ܐܢܝ ܪ̈ܥܘܬܐ ܕܓܘ ܥܕܬܐ، ܐܦܣܩܘܦ̈ܐ ܝܢܐ، ܪܥܝܐ ܕܓܘ ܥܕܬܐ ܘܟܗܢ̈ܐ ܕܓܘ ܥܕܬܐ. ܐܝܢܐ ܠܐ ܝܠܗ ܐܚܟܝ pertain ܐܗܐ ܐܘܢܓܠܝܘܢ، ܠܐ ܐܡܪܚ ܐܚܟܝ ܩܐ ܕܐܢܝ ܝܠܗ، ܒܣ ܐܚܢܢ ܠܐ ܩܪܚ ܠܗ ܣܒܒ ܐܚܢܢ، ܐܚܬܘܢ ܠܐ ܝܬܘܢ ܟܗܢ̈ܐ، ܠܐ ܝܬܘܢ ܪ̈ܥܘܬܐ. ܡܨܚ ܡܠܚܡܚ ܠܗ ܩܐ ܓܢܢ ܙܐ ܐܚܘܢܘ̈ܬܝ ܚܬܘ̈ܬܝ، ܕܐܡܪܐ ܝܠܗ ܝܐ ܪܒ، ܒܬ ܡܫܟܚ، ܝܥܢܝ ܡܪܢ ܐܡܪܐ ܒܬ ܗܘܐ ܐܗܐ ܡܢܕܝ، ܡܫܟܚܢ ܗܕܟܐ. ܝܥܢܝ ܡܕܘܥܐ ܝܠܗ ܩܬܢ ܩܕ ܪܒܐ ܒܨܘܪܐ ܒܬ ܗܘܐ ܐܚܘܢܘ̈ܬܝ ܚܬܘ̈ܬܝ. ܐܝܟ ܕܐܡܝܪܗ ܝܐ ܪܒ، ܐܝܓܗ ܕܐܬܐ ܒܪܘܢܐ ܕܐܢܫܐ، ܡܫܟܚ ܗܝܡܢܘܬܐ ܠܦܬܐ ܕܢܗܪܐ؟ ܠܐ ܝܠܗ ܒܝܕܥܝܐ، ܗܘ ܝܕܥ. ܐܝܢܐ ܚܕ ܒܘܩܪܐ ܝܠܗ ܕܐܝܬ ܠܗ ܢܝܫܐ. ܒܠܫܢܐ ܐܡܪܝ ܠܗ rhetorical question ܝܐܡܪܝ ܠܗ. ܩܕ، ܝܥܢܝ، ܕܗܘܝ ܗܕܟܐ ܐܢܫ̈ܐ، ܒܥܐ ܡܪܥܫ ܠܢ، ܒܥܐ ܗܕܟܐ ܥܒܕ ܠܢ ܪܥܝܫܐ. ܩܕ ܗܘܝ ܡܗܘܡܢ̈ܐ، ܗܘܝ ܚܟܝܡ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܐܝܟ ܕܐܡܝܪܝ، ܒܡܘܕܝ ܗܘܚ ܡܗܘܡܢ̈ܐ، ܒܡܘܕܝ ܗܘܚ ܚܟܝܡ̈ܐ؟ ܐܕܝܢ ܗܡܪܚ ܒܘܬ ܕܪܓܝܐ ܝܠܗ ܗܡܙܘܡܐ، ܒܘܬ ܪܥܝܐ ܝܠܗ ܗܡܙܘܡܐ، ܒܘܬ ܟܗܢ̈ܐ، ܒܕܐܗܐ ܚܠܥܬ ܕܝܠܗ ܝܗܒܢ ܐܝܟ ܪܒܝ ܒܬ̈ܐ، ܬܓܒܪ̈ܢܐ ܕܒܝܬܐ ܕܐܠܗܐ. ܓܪܓ ܗܘܚ ܡܗܘܡܢ̈ܐ ܩܕܡܝܬܐ ܘܗܘܚ ܚܟܝܡ̈ܐ ܙܐ. ܐܝܢܐ ܟܠ ܕܫܢܐ ܕܐܠܗܐ ܝܗܒܘ ܠܗ ܩܬܢ، ܟܠ ܡܢܕܝ ܕܐܝܬܠܢ ܡܢ ܐܠܗܐ، ܐܢ ܗܝܟ ܡܢܕܝ ܠܝܬܠܘܟ، ܚܕ ܡܢܕܝ ܪܒܐ ܐܢܢܩܝܐ، ܐܝܬܠܘܟ ܚܝ̈ܐ. ܘܐܝܬܠܘܟ ܬܪܝ ܚܝ̈ܐ. ܐܝܬܠܘܟ ܚܝ̈ܐ ܡܢ ܒܒܐ، ܡܢ ܝܡܐ، ܦܓܪܢܐܝܬ، ܐܪܥܢܐܝܬ. ܘܐܝܬܠܘܟ ܚܝ̈ܐ ܕܦܝܫܠܘܟ ܒܪܝܐ ܓܗܐ ܬܪܝ ܡܢ ܓܘܪܢܐ ܕܡܥܡܘܕܝܬܐ ܩܕܝܫܬܐ ܒܚܝܠܐ ܕܪܘܚܐ ܕܩܘܕܫܐ. ܘܐܝܬܠܘܟ ܪܘܚܐ ܕܩܘܕܫܐ ܕܝܘܬ ܩܘܒܠܐ، ܕܝܠܗ ܡܘܗܒܬܐ ܕܪܘܚܐ ܕܩܘܕܫܐ ܕܐܠܗܐ ܝܗܒܘ ܠܗ ܩܬܢ. The grace of the Holy Spirit. ܫܦܩܬ ܕܪܘܚܐ ܕܩܘܕܫܐ ܕܩܘܒܠܘܬ. ܐܢ ܐܚܟܝ ܐܝܐ ܐܝܬܠܢ، ܗܝܟ ܡܢܕܝ ܐܚܪܢܐ ܠܝܬܠܢ، ܓܪܓ ܒܚܕܐ ܐܘܪܚܐ ܡܦܠܚܚ ܠܗ ܐܚܘܢܘ̈ܬܝ ܚܬܘ̈ܬܝ، ܩܕ ܡܘ ܥܒܕܚ؟ ܩܕ ܗܘܚ ܡܗܘܡܢ̈ܐ ܒܝܗ، ܗܘܚ ܥܩܠܕܪ̈ܐ. ܟܠ ܡܢܕܝ ܕܡܪܝܐ ܐܠܗܐ ܝܗܒܐ ܝܠܗ، ܐܢ ܕܝܠܗ ܕܘܠܬܐ، ܐܢ ܕܝܠܗ ܫܘܠܛܢܐ، ܐܢ ܕܝܠܗ ܡܫܠܛܢܘܬܐ، dominion، ܐܢ ܕܝܠܗ ܥܩܠܕܪܘܬܐ، ܐܢ ܕܝܠܗ ܗܘܢܐ، ܐܢ ܕܝܠܗ ܩܪܝܬܐ، ܝܘܠܦܢܐ، ܟܠ ܡܢܕܝ ܕܝܠܗ ܐܚܘܢܘ̈ܬܝ، ܓܪܓ ܗܘܚ ܡܗܘܡܢ̈ܐ ܘܥܩܠܕܪ̈ܐ ܒܝܗ. ܩܡܘ؟ ܣܒܒ ܐܝܬ ܚܘܫܒܘܢܝܐ ܚܕ ܝܘܡܐ. ܚܙܝ ܪܒܐ ܒܚܫܒܐ ܝܢܐ ܗܕܟܐ ܫܩܠܝ ܠܗ ܝܘܡܐ ܕܚܘܫܒܘܢܝܐ for granted. ܟܠ ܡܢܕܝ ܕܡܪܝܐ ܝܗܒܢ ܝܠܗ، ܝܗܒܢ ܝܠܗ. ܐܝܢܐ ܠܐ ܝܠܗ ܝܗܒܐ ܗܕܟܐ ܡܢܕܝ ܕܫܩܘܠ ܐܚܪܢܐ ܥܒܘܕ ܟܡܐ ܕܒܥܝܬ ܥܒܕܬ. ܩܡܘ؟ ܩܡܘ ܓܪܓ ܗܘܐ ܚܘܫܒܘܢܝܐ؟ ܣܒܒ ܟܠܗ ܐܢܝ ܕܫܢ̈ܐ ܕܐܡܝܪܐ ܠܝ ܕܪܘܚܐ ܕܩܘܕܫܐ، ܘܟܠ ܡܨܝܬ̈ܐ ܕܐܝܬܠܢ ܙܐ، capabilities ܐܝܬܠܢ، ܐܝܢܐ ܡܢ ܐܠܗܐ ܦܝܫܐ ܝܗܒܐ ܩܬܢ، ܡܘܫܦܚܐ ܐܠܢ ܒܒܪܘܢܗ ܕܡܝܬ ܠܗ ܠܩܝܣܐ ܕܙܩܝܦܐ. So ܠܐ ܝܗܘܐ ܗܣܢܝܐ، ܠܐ ܝܗܘܐ ܚܕ ܡܢܕܝ ܦܫܝܛܐ، ܗܪ ܗܕܟܐ ܐܠܗܐ ܐܡܝܪܗ ܝܠܐ ܡܘܦܬܐ ܐܚܪܢܐ ܒܝܗܒܢ ܠܗܘܢ ܐܢܝ. ܠܐ، ܠܐ، ܠܐ. ܐܬܐ ܠܗ ܡܪܢ، ܬܫܒܘܚܬܐ ܐܠܗ، ܒܪܘܢܐ ܕܐܠܗܐ، ܐܡܪܐ ܝܠܗ ܡܪܝ ܦܘܠܘܣ ܫܠܝܚܐ، ܠܐ ܚܣܚ ܠܗ، ܠܐ ܡܘܟܠܝ ܠܗ، ܐܠܐ ܕܒܚ ܠܗ ܒܘܬ ܚܛܪ ܕܝܢ، ܩܕ ܡܘ؟ ܩܕ ܐܚܢܢ ܐܢܝ ܡܘܗܒܝܬ̈ܐ ܡܢܕܪܫ ܦܝܫܝ ܝܗܒܐ ܩܬܢ ܒܪ̈ܚܡܐ ܘܫܦܩܬ ܕܒܪܘܢܗ. ܘܣܒܒ ܚܕ ܛܝܡܐ ܪܒܐ، ܠܐ ܐܡܪܬ ܛܝܡܐ، ܠܐ ܡܨܬ ܡܬܬ ܛܝܡܐ. ܣܒܒ ܚܕ ܦܘܠܚܢܐ ܕܚܘܒܐ ܕܠܐ ܐܬܐ ܠܗܡܙܘܡܐ، ܠܐ ܐܬܐ ܠܦܪܡܘܝܐ ܕܐܠܗܐ ܥܒܕ ܠܗ، ܕܒܪܘܢܗ ܕܒܚ ܠܗ ܒܘܬ ܚܛܪ ܕܐܢܝ ܡܢܕܝܢ̈ܐ. So ܐܚܢܢ ܐܝܬܠܢ ܚܘܫܒܘܢܝܐ. ܕܡܐ ܠܐ ܚܕܪ ܢܘܛܐ ܝܐܡܪܝ، ܝܢ ܠܡܝܐ ܝܐܡܪܝ، ܠܐ، ܠܐ. ܠܐ ܗܘܝܐ. ܚܙܝܡܘܢ ܓܘ ܡܫܠܡܢܘܬܐ، ܐܢ ܡܚܝ ܠܘܟ ܩܐ ܚܕ، ܩܛܠ ܠܘܟ، ܐܝܬܢ ܙܘܙ̈ܐ ܕܡܐ ܘܠܐ ܝܕܥܢ ܡܘܕܝ، ܩܡܘ ܕܡܐ ܬܦܚ ܠܗ؟ ܠܐܟܐ ܐܢ ܩܛܠ ܠܘܟ ܚܕ، ܓܪܓ ܐܙܠܬ ܚܘܫܒܘܢܝܐ ܐܝܬܠܘܟ. ܩܡܘܕܝ؟ ܪܘܝܐ ܝܢ ܗܘܐ، ܪܒܐ ܪܘܝܐ ܝܬ ܗܘܐ، ܪܒܐ ܨܦܝܝ، 10 ܫܢ̈ܐ. ܠܐ ܝܢ ܗܘܐ ܒܝܕܥܝܐ ܡܘܢ ܗܘܐ ܥܒܕܐ، ܫܝܕܢܐ ܝܢ ܗܘܐ، 15 ܫܢ̈ܐ. ܠܐ، ܥܒܕ ܠܝ ܨܦܝܝ، life. ܗܠܐ ܚܕܟܡܐ ܓܗ̈ܐ ܩܛܠܝ ܠܗܘܢ ܐܢܫ̈ܐ ܕܝܢܐ ܓܘ ܕܐܗܐ ܩܨܬ ܥܒܪܐ. ܘܕܡܐ ܕܒܪܢܫܐ، ܘܠܐ ܝܠܗ ܙܟܝܐ. ܐܗܐ ܕܡܐ ܕܒܪܢܫܐ ܝܥܒܕܚ ܠܗ ܙܟܝܐ ܓܠܒܢܐ، ܠܐ ܝܠܗ ܙܟܝܐ ܕܡܐ ܕܒܪܢܫܐ. ܚܕ ܕܡܐ ܕܡܫܝܚܐ ܝܠܗ ܙܟܝܐ. ܓܠܒ ܠܗ ܠܩܝܣܐ ܕܙܩܝܦܐ. ܐܢ ܕܡܐ ܕܒܪܢܫܐ ܕܠܐ ܝܠܗ victorious، ܠܐ ܝܠܗ ܙܟܝܐ، ܗܕܟܐ ܐܠܗܐ ܡܘܬܒ ܠܗ ܩܢܘܢ ܩܕ ܒܪܢܫܐ ܓܪܓ ܝܗܒܠ ܓܘܘܒ ܩܐ ܚܠܛܐ ܕܥܒܕ ܠܗ ܠܐܚܘܢܗ. ܒܣ ܟܡܐ ܕܡܐ ܙܟܝܐ ܕܦܪܘܩܢ ܝܫܘܥ ܡܫܝܚܐ ܬܘܦܚ ܠܗ ܠܩܝܣܐ ܕܙܩܝܦܐ ܩܐ ܒܘܬ ܚܛܪ ܕܝܢ. ܘܒܥܩܠܕܪܘܬܐ. ܚܙܝܡܘܢ ܐܒܗ̈ܐ ܒܟܬܒܐ ܝܢܐ ܩܡܘ ܒܡܗܘܡܢܘܬܐ ܐܡܪܐ ܝܠܗ ܡܪܝܐ. ܣܒܒ ܢܝܬܢ ܓܪܓ ܗܘܝܐ، ܒܟܠ ܡܢܕܝ ܕܐܝܬܠܢ، ܢܝܬܢ ܓܪܓ ܗܘܝܐ ܐܣܝܪܬܐ ܒܐܠܗܐ. ܠܐ ܛܝܦܚ ܒܡܢܕܝܢ̈ܐ ܕܝܢܐ ܠܐ ܫܪܝܪ̈ܐ. ܠܐ ܫܚܠܦܚ ܠܗ ܚܝܠܢ. ܩܐ ܛܘܦܣܐ ܐܝܓܗ ܕܝܘܚ ܒܐܡܪܐ ܐܢܐ ܝܘܢ ܡܫܝܚܝܐ، ܐܢܐ ܠܐ ܡܨܢ ܫܪܟܢ ܓܘ ܪܘܝܘܬܐ. ܪܘܝܘܬܐ ܚܛܝܬܐ ܝܠܗ، ܠܐ ܫܬܝܬܐ. ܣܒܒ ܐܢܐ ܙܐ ܫܬܢ، ܐܚܢܢ ܫܬ، ܠܐ ܝܠܗ ܫܡܫܐ ܚܕ ܓܗܐ ܓܡܥܬܐ ܥܒܕܚ، ܚܪܬܐ ܚܕ ܫܬܝܬܐ ܡܘܕܠܐ ܫܬܚ ܠܢ. ܐܝ ܠܐ ܝܠܗ ܚܛܝܬܐ. ܐܢ ܚܛܝܬܐ ܝܠܗ، ܡܪܝ ܦܘܠܘܣ ܫܠܝܚܐ ܗܘܐ ܠܗ ܐܡܪܐ ܩܐ ܛܝܡܬܐܘܣ، ܒܝܕܥܝܐ ܝܘܢ ܣܛܘܡܟܘܟ ܡܪܝܐ ܝܠܗ، ܚܕ ܣܛܝܟܢ ܕܚܡܪܐ ܫܬܝ ܟܠ ܠܝܠܐ. ܚܘܫܘܢ ܩܪܝܡܘܢ ܓܘ ܟܬܒܐ ܩܕܝܫܐ. ܗܘܐ ܠܗ alcohol ܥܒܕܐ prescribe. ܫܬܝܬܐ ܠܐ ܝܠܗ ܚܛܝܬܐ. ܪܘܝܘܬܐ. ܗܕܝܐ ܐܢܐ ܐܝܬܠܝ ܚܠܥܬ ܕܪܘܚܐ ܕܩܘܕܫܐ، ܐܢܐ ܒܪܘܢܐ ܕܐܠܗܐ ܝܘܢ، ܐܢܐ ܓܪܓ ܗܘܢ ܗܝ ܫܪܓܐ ܕܒܗܪܢܐ ܩܕ ܐܢܫ̈ܐ ܚܙܝ ܠܝ. ܠܐ ܐܬܢ ܣܒܒ ܫܒܒܐ ܡܦܠܚܢܘܟ ܫܒܒܐ ܐܝܟ، ܗܠܒܬ ܠܐ ܝܠܗ ܨܦܝܝ ܐܝܢܐ ܡܦܠܚ، ܐܢܬ ܐܡܪ، ܝܠܐ ܝܐ ܡܥܘܕ، ما يخالف، ܟܠ، ܝܠܐ ܡܘܦܬܐ. ܠܐ، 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 ܐܝܐ ܠܐ ܝܠܗ ܥܩܠܕܪ، ܐܝܐ ܠܐ ܝܠܗ ܡܗܘܡܢܘܬܐ. ܒܐܡܪܢ ܠܐ ܫܒܒܐ. ܐܢܐ ܐܝܬܠܝ ܪܒܐ ܐܝܩܪܐ ܩܬܘܟ، ܐܝܢܐ ܠܐ، ܐܢܐ ܡܐ ܚܕ ܣܛܝܟܢ ܫܬܢ ܡܢܘܟ، ܐܝܢܐ ܠܐ ܡܨܢ ܥܒܪܢ ܓܘ ܪܘܝܘܬܐ. ܚܕܟܡܐ ܐܢܫ̈ܐ ܓܡܥܝ ܩܕ ܫܬܝ ܩܕ ܪܘܝ، ܚܪܬܐ ܫܪܝ ܣܒܘܪܐ، ܚܪܬܐ ܡܚܝ ܐܘܕܠܐ، ܘܠܩܛܠܐ ܡܛܝܬܐ ܝܠܗ، ܠܩܛܠܐ ܙܐ ܡܛܝܬܐ ܝܠܗ. ܩܡܘ؟ ܣܒܒ ܡܥܘܕ، ما يخالف، ܡܘܦܬܐ، ܣܒܒ ܠܐ ܝܢܐ ܬܘܚܡܢܝ، ܢܝܬܐ ܠܐ ܝܠܗ ܐܣܝܪܬܐ ܒܐܠܗܐ. ܓܢܒܘܬܐ. ܗܐ، ܐܢܐ ܟܠ ܕܘܢܝܐ ܥܒܕܐ. ܐܝܓܗ ܚܘܫ ܟܠ ܕܘܢܝܐ ܥܒܪܐ ܓܗܢܐ ܕܥܠܡ، ܐܢܬ ܠܐ ܥܒܪܬ ܓܗܢܐ ܕܥܠܡ. ܣܒܒ ܐܠܗܐ ܝܗܒܘܟ ܝܠܗ ܐܝܩܪܐ، ܝܗܒܘܟ ܝܠܗ dignity، ܝܗܒܘܟ ܝܠܗ ܗܘܢܐ. ܐܗܐ ܝܠܗ ܡܗܘܡܢܘܬܢ ܘܥܩܠܕܪܘܬܢ ܙܐ ܩܡ ܐܡܪܐ ܝܠܗ ܡܪܝܐ. ܐܝܟ ܕܐܡܝܪܝ، ܣܒܒ ܪܒܐ ܬܚܡܢܝܬ̈ܐ ܦܪ̈ܝܫܐ ܐܝܬܢ ܐܕܝܘܡ. ܝܕܥܝܬܘܢ ܐܕܝܘܡ ܡܘܚܙܐ ܠܝ، ܘܩܐ ܕܐܗܐ ܡܢܕܪܫ ܒܐܡܪܢ، ܙܝܕܐ ܩܠܝ ܡܪܡܢ. ܓܪܓ ܡܬܚ ܡܕܪܫܬܐ. ܓܪܓ ܒܢܚ ܡܕܪܫܝܬܐ ܩܐ ܒܢܘܢ̈ܢ ܒܢܬܢ. ܓܘ ܚܕ ܡܕܪܣܐ، ܡܘܪܝܙܐ ܝܗܘܐ ܚܕ ܬܦܩܬܐ، ܠܐ ܐܡܝܪܐ ܩܐ ܐܒܗ̈ܐ، ܘܐܣܟܘܠܝ̈ܐ ܩܪܝܐ ܓܘ ܕܗܝ ܓܡܥܬܐ، ܓܘ ܕܗܝ ܡܫܬܘܬܐ، ܪܒܝ ܗܐ، ܬܝܡܘܢ ܐܘܪܙܐ ܡܢ ܐܘܪܙܐ، ܢܩܒܐ ܡܢ ܢܩܒܐ. ܫܘܕܪ ܠܗ ܐܒܗ̈ܐ. ܐܡܪܐ ܚܙܚ ܐܝܓܗ ܕܚܕ ܓܡܥܬܐ ܝܗܘܐ ܒܘܬ ܚܕ ܡܢܕܝ ܕܝܗܘܐ ܕܪܣ ܡܢܕܝ، ܓܪܓ ܫܩܠܝܬܘܢ ܗܘܐ ܦܣܣܐ ܡܢܢ. ܐܝܓܗ ܕܦܠܘܛܝܬܘܢ ܠܒܘܠܝܬܘܢ field trip، ܓܪܓ ܐܢܐ ܥܒܕܢ sign ܦܣܣܐ. ܐܝܢܐ ܩܐ ܕܐܝܐ ܠܐ ܫܩܠ ܠܘܟܘܢ ܦܣܣܐ ܕܝܝ، ܣܒܒ ܓܪܓ ܒܢܚ ܡܕܪܫܬܐ. ܘܠܐ ܐܬܚ ܐܡܪܚ ܐܚܪܢܐ ܕܘܢܝܐ ܝܠܗ. ܠܐ ܝܠܗ، ܠܐ ܒܥܝܚ ܠܗ ܐܗܐ ܕܘܢܝܐ ܐܚܢܢ ܠܐ ܒܥܝܚ ܠܗ. ܐܝ ܠܐ ܝܠܗ ܐܬܪ، ܐܘܐ ܠܐ ܝܠܗ ܐܪܥܐ ܕܝܢ، ܐܚܢܢ ܡܫܚܛܐ ܝܘܚ. So ܗܘ ܡܢܕܝ ܕܐܝܬܠܢ ܙܐ، ܗܘܚ ܒܥܩܠܕܪܘܬܐ ܡܦܠܘܚܐ ܩܕ ܝܕܥܚ. ܡܘܕܝ ܝܠܗ؟ ܦܪܫܚ ܒܝܠ ܚܠܛܐ، ܒܝܠ ܛܒܬܐ ܘܒܝܠ ܒܝܫܬܐ. ܘܛܘܒܐ ܠܕܗܘ ܕܟܠ ܡܢܕܝ ܕܐܝܬ ܠܗ، ܐܘܦܢ ܕܐܝܬ ܠܗ ܙܘܙ̈ܐ، ܐܘܦܢ ܕܟܠ ܡܢܕܝ ܕܐܝܬ ܠܗ، ܗܘܐ ܡܦܠܘܚܐ ܩܐ ܚܩܪܐ ܕܡܪܝܐ ܐܠܗܐ. ܚܙܝܡܘܢ، ܚܕ ܡܣܟܢܐ، ܚܕ homeless ܝܬܐ ܕܡܟ ܠܐܟܐ. Text ܥܒܕܝ ܝܢܐ، ܐܘܐ ܩܡܘ ܝܠܗ؟ ܒܒܐ، ܒܝܬܐ ܕܐܠܗܐ ܝܠܗ، ܫܒܘܩܘܢ ܡܣܟܢܐ. ܡܘ ܐܙܠܢ ܛܪܕܢ ܠܗ ܡܐܟܐ؟ ܐܘܐ ܝܠܗ ܗܘ ܕܘܠܬ، ܠܥܙܪ ܕܝܗܘܐ ܪܘܦܐ ܩܡ ܬܪܥܐ ܕܕܘܠܬܡܢ. ܚܙܚ ܟܡܐ ܡܢܢ ܒܬ ܐܙܠܚ ܡܐܟܠܚ ܠܗ ܐܘܐ ܡܣܟܢܐ ܕܝܠܗ ܠܐܟܐ. ܒܠܟܐ ܫܒܒܐ ܝܗܒܬ ܠܗ. ܟܡܐ ܡܢ، ܐܢܐ ܗܠ ܐܕܝܐ ܠܐ ܝܘܢ ܚܝܫܐ ܐܡܝܪܐ، ܕܐܟܝ ܕܚܠܬ، ܫܩܘܠ ܐܗܐ ܟܘܬܪܐ ܩܬܘܟ. ܩܕ ܠܐ ܗܘܝܐ ܕܐܣܩܚ ܗܝ ܥܕܢܐ ܕܐܣܩܚ ܡܠܟܘܬܐ، ܚܙܚ ܠܗ ܐܘܐ ܓܘ ܡܠܟܘܬܐ ܐܡܪ ܐܚܬܘܢ ܚܘܫܘܢ. ܚܘܫ ܓܢܪܬ. ܐܨܠܢ ܠܐ ܬܚܡܢܘܟ ܩܐ ܕܐܘܐ، ܐܢܐ ܝܘܢ ܡܬܝܐ ܕܪܝܐ ܠܐܟܐ. ܟܠ ܡܢܕܝ ܕܥܒܕܚ، ܥܒܕܚ ܠܗ ܩܐ ܚܩܪܐ ܕܡܪܝܐ. ܘܡܘ ܒܬ ܥܒܕ؟ ܒܐܡܪܐ ܡܬܢܘܟ ܡܪܐ ܠܟܠ ܡܢܕܝ. ܝܥܢܝ ܒܘܣܡܐ ܕܡܠܟܘܬܐ ܕܐܠܗܐ ܒܬ ܗܘܝܐ ܐܕܝܘܟ ܡܢ ܡܫܝܚܐ. ܡܘ ܒܥܝܬ ܙܘܕܐ ܡܢ ܕܐܝܐ؟ ܡܘ ܒܥܝܚ ܙܘܕܐ ܡܢ ܕܐܝܐ؟ ܡܘ ܒܥܝܚ؟ ܒܠܝܘܢ̈ܐ ܕܒܠܝܘܢ̈ܐ ܕܒܠܝܘܢ̈ܐ ܕܕܘܠܪ̈ܐ ܗܘܝ ܠܘܟ. ܓܡܝ̈ܐ ܕܕܘܢܝܐ ܗܘܝ ܠܘܟ. ܐܬܢܒܝܠ ܕܕܘܢܝܐ ܗܘܝ ܠܘܟ. ܩܨܪ̈ܐ ܕܕܘܢܝܐ ܗܘܝ ܠܘܟ. ܐܨܠܢ ܠܐ ܩܫܕܪܬ ܡܬܬ ܠܗ ܓܘ ܕܗܝ ܡܣܝܬܐ ܕܐܢܬ ܗܘܬ ܓܘ ܗܕܝܪܘܬܐ ܕܡܪܝܐ ܐܠܗܐ. ܬܫܒܘܚܬܐ ܠܫܡܗ ܩܕܝܫܐ. ܘܐܢ ܠܐ، ܒܐܡܪܐ ܗܘ ܡܢܕܝ ܕܝܬܘܢ ܫܩܝܠܐ، ܠܐ ܒܡܗܘܡܢܘܬܐ، ܠܐ ܒܥܩܠܕܪܘܬܐ ܡܦܠܚܝܬܘܢ ܠܗ، ܦܝܫܝܬܘܢ ܩܛܝܥܐ. ܦܝܫܚ ܩܛܝܥܐ ܡܢ ܝܣܘܪܐ ܕܡܫܝܚܝܘܬܐ. ܦܝܫܚ ܩܛܝܥܐ ܡܢ ܕܗܝ ܓܡܥܬܐ ܕܟܪܣܛܝܢܐ ܒܢܘܢ̈ܐ ܕܐܠܗܐ ܕܗܘܝ ܥܡ ܐܠܗܐ. ܦܝܫܚ ܩܛܝܥܐ ܡܢ ܕܗܘ ܝܣܘܪܐ ܕܗܘܐ ܠܢ ܡܢ ܪܘܚܐ ܕܩܘܕܫܐ. We will be estranged، ܕܗܘܚ ܢܘܟܪܝܐ ܩܐ ܫܦܩܬ ܕܪܘܚܐ ܕܩܘܕܫܐ. ܘܝ ܠܕܗܘ ܐܢܫܐ، ܘܝ ܠܕܗܘ ܐܢܫܐ ܕܐܠܗܐ ܐܡܪ، ܓܘܒܝ ܠܘܟ ܩܐ ܓܢܘܟ ܐܗܐ ܦܘܪܫܘܢܝܐ ܡܢܝ، ܩܐ ܒܘܬ ܕܐܗܐ ܠܐܟܐ ܙܐ، ܓܘ ܡܠܟܘܬܐ، ܓܘ ܕܝܘܢ ܙܐ، ܒܬ ܢܛܪܢܗ ܓܒܝܬܘܟ. I will honor your choice and your will. ܦܘܫ ܓܘ ܪܚܩܝܘܬܐ ܡܢܝ. ܗܕܟܐ. ܩܡܘ ܒܐܡܪ ܠܢ ܐܢܐ؟ ܐܢܐ ܟܝܢܝ ܠܐ ܡܨܚ ܚܝܠܐ ܥܒܕܢܘܟ ܗܕܝܐ ܠܒܠܢܘܟ. ܠܐ ܐܕܝܐ ܒܥܝܢ، ܠܐ ܐܕܝܐ ܐܚܪܢܐ. ܗܕܝܐ ܒܐܡܪܐ ܝܠܗ ܓܘ ܥܢܝܕܐ ܕܝܡܪܚ، ܚܕ ܡܢ ܥܘܢܝܬ̈ܐ ܕܥܢܝܕܐ، ܕܝܢܐ ܠܐ ܦܚܠ ܗܝ ܓܢܐ ܕܠܐ ܝܠܗ ܬܘܒܬܐ. ܒܣ ܡܘ ܐܝܬܠܘܟ، ܡܘ ܐܝܬܠܟܝ؟ ܩܐ ܕܐܢܝ ܕܝܢܐ ܒܚܙܝܐ، ܡܘ ܐܝܬܠܢ، ܟܘܡܐ ܕܐܝܬܠܢ. ܝܐ ܪܒ، ܡܦܠܘܚܐ ܝܘܚ ܒܡܗܘܡܢܘܬܐ، ܡܦܠܘܚܐ ܝܘܚ ܒܥܩܠܕܪܘܬܐ، ܐܢ ܠܐ، ܐܝܬܠܢ ܦܪܣܬ. ܟܡܐ ܕܝܘܚ ܠܦܬܐ ܕܐܗܐ ܐܪܥܐ، ܡܨܚ ܡܕܪܣܚ ܠܗ ܐܘܪܚܢ ܡܢ ܡܪܝܐ. ܕܝܠܗ ܒܐܡܪܐ ܕܝܘܬ ܒܐܘܪܚܐ ܕܘܝܟܝܘܟ، ܗܘ ܕܝܠܗ، ܗܘ ܕܐܝܬܠܗ ܕܝܢܐ ܐܠܗ، ܚܕܟܡܐ ܒܐܡܪܐ ܝܢܐ ܣܛܢܐ ܝܠܗ، ܝܥܢܝ ܒܐܡܪܐ ܡܢܕܝ ܒܝܫܬܐ ܗܪ ܡܕܥܪ ܩܐ ܣܛܢܐ، ܩܕ ܠܐ ܟܠܐ ܚܪܬܐ ܐܡܪ ܗܐ، ܐܘܐ ܦܠܝܚܐ ܝܠܗ ܦܘܠܚܢܝ، ܓܪܓ ܐܬܐ ܡܢܝ. ܘܚܕܟܡܐ ܐܘܐ ܗܐ ܒܐܡܪܐ ܝܢܐ ܗܪ ܝܠܗ ܐܘܢܓܠܝܘܢ. ܩܕ ܠܐ ܗܘ ܐܘܢܓܠܝܘܢ ܒܝܗ ܕܐܡܝܪܗ ܡܫܝܚܐ ܒܬ ܕܝܢܢܘܟܘܢ، ܕܟܠܐ ܘܕܐܢ ܠܢ ܥܒܕ ܠܢ ܓܘܢܗܟܪ، ܠܐ. ܐܠܐ ܟܠܐ ܐܘܢܓܠܝܘܢ، ܗܡܙܡܢ ܕܡܪܝܐ، ܬܫܒܘܚܬܐ ܠܫܡܗ، ܒܪ̈ܚܡܐ ܒܫܦܩܬܐ ܐܡܪ ܬܐ، ܟܐ ܒܘ ܪܓܐ ܛܒܐ، ܬܒܘܪ ܗܕܝܐ ܒܬ ܗܘܬ ܓܘܪܐ ܥܠ ܟܠ ܡܢܕܝ ܕܝܠܗ ܓܘ ܕܐܗܐ ܡܠܟܘܬܐ. ܬܫܒܘܚܬܐ ܠܫܡܗ ܗܕܝܐ ܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܝܘܡܐ ܕܚܕܒܫܒܐ ܒܬ ܗܘܚ ܓܘ